ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ມາພົບມາພໍ້ກັບບ່າວຕົ້ນ ວັນອາທິດ ວັນທີ 22 ມິຖຸນາ ປີ ພ.ສ. 2568 ເນາະທຸກຄົນ. ມື້ນີ້ກໍເປັນວັນອາທິດ ເປັນວັນຢຸດຂອງໃຄຫຼາຍໆຄົນ ແຕ່ບ່າວຕົ້ນບໍ່ໄດ້ຢຸດເນາະ ຄືບ່າວຕົ້ນທຳງານແຕ່ເຊົ້າ ກໍເລີກທ່ຽງ ກັບມາອັດຄລິບສູ່ພີ່ສູ່ນ້ອງຟັງຄືເກົ່າເນາະທຸກຄົນ. ກະກາບທັກທາຍສະບາຍດີພີ່ນ້ອງທີ່ຢູ່ຕ່າງປະເທດນຳເນາະ. ຄືບ່າວຕົ້ນນະເຄີຍໄດ້ຍິນຄຳສຸພາສິດຂອງໄທຄຳໜຶ່ງວ່າ ຍິ່ງສູງຍິ່ງກົ້ມເນາະ ຍິ່ງສູງຍິ່ງກົ້ມ. ຄຳສຸພາສິດໄທເພິ່ນເຄີຍບອກແບບນີ້ທຸກຄົນ. ຄືບ່າວຕົ້ນກະນຶກເຖິງຄົນໜຶ່ງເນາະ ນຶກເຖິງທ່ານຄົນໜຶ່ງທີ່ບ່າວຕົ້ນກະເປັນ FC ທ່ານນະທຸກຄົນ. ບ່າວຕົ້ນກະດູທ່ານທຸກວັນທຸກວັນເນາະ. ຫຼາຍໆຄົນກໍອາດຈະຮູ້ຈັກທ່ານເປັນຢ່າງດີເລີຍເນາະທຸກຄົນ ເພາະວ່າຕອນນີ້ກຳລັງເປັນກະແສຢູ່ນະທຸກຄົນ. ນັ້ນກໍຄືແມ່ທັບພາກທີ 2 ທຸກຄົນ. ບ່າວຕົ້ນເຫັນທ່ານແລ້ວ ດູທ່ານແລ້ວ ບ່າວຕົ້ນກໍນຶກເຫັນຄຳສຸພາສິດຂອງໄທ ຍິ່ງສູງຍິ່ງກົ້ມເນາະທຸກຄົນ. ບ່າວຕົ້ນຈະໃຫ້ດູຄລິບທ່ານເນາະ ບ່າວຕົ້ນກໍຂໍອະນຸຍາດທ່ານເນາະ ທີ່ເອົາວິດີໂອຂອງທ່ານມາໃຫ້ເພື່ອນໆຊາວ ສປປ ລາວ ແລ້ວກໍເພື່ອນໆຄົນໄທໄດ້ດູເນາະ. ແຕ່ວ່າແນວຊາຍແດນກໍຈະຟ້າວໄປນະຄັບ ຈະຟ້າວເຂົ້າໄປ ແນວຊາຍແດນ ຫາເກັບເຫັດເກັບຫຍັງກໍຈະຟ້າວໄປສາກ່ອນ ເກັບຫ່າງໆສາກ່ອນນະຄັບ. ໄປຫຍັງ ຫຍັງສົງໄສກໍຖາມທະຫານເພິ່ນ ຄຸນພໍ່ຄຸນແມ່ສະບາຍໃຈນະຄັບ ສະບາຍໃຈໄດ້ວ່າມີທະຫານຄອຍເປັນຮົ້ວຂອງຊາດ. ທາງຫຼັງນີ້ກໍຝາກທ່ານຜູ້ໃຫຍ່ບ້ານ ກຳນັນ ທ່ານນາຍອຳເພີນະຄັບ ທ່ານຜູ້ກຳກັບໄດ້ດູແລນະຄັບ ແລ້ວກໍຊ່ວຍກັນເປັນຫູເປັນຕາໃຫ້ກັບປະເທດຊາດບ້ານເມືອງ ໃຫ້ມີຄວາມຮັກຊາດຮັກແຜ່ນດິນນະຄັບ ຢ່າທະເລາະເບາະແວ້ງກັນ ມີອະໄລໃຫ້ຮັກສາມັກຄີກັນເດີນະຄັບ. ມີຜູ້ໃດຖາມຜົມບໍ່? ເຫັນແຕ່ຢູ່ໃນຂ່າວເນາະ. ມີບໍ່ຄັບ? ມີຜູ້ໃດຖາມຜົມບໍ່? ຜົມກໍເປັນຄົນອີສານ ຈິງໆ ເນຍ ຜົມເກີດຢູ່ທາງໜອງຄາຍ ແລ້ວກໍມາຮຽນໜັງສືຢູ່ອຸດອນ. ຍາມຜົມໄປພົບປະພີ່ນ້ອງ ພີ່ນ້ອງໄທບ້ານທາງພາກອີສານເຮົານີ້ ຜົມກໍຊິເວົ້າພາສາອີສານ ໄປເວົ້າ ໄປໃຫ້ຄວາມກັນເອງກັບພີ່ນ້ອງເຮົາ ເຮົາກໍອົບອຸ່ນໃຈ ເຮົາດີໃຈວ່າເຮົາ ຢ່າງໜ້ອຍໆ ເຮົາກໍເປັນແມ່ທັບທີ່ເປັນຄົນອີສານ ໄປເວົ້າ. ແຕ່ວ່າຊຸມື້ນີ້ມັນກໍບາງສ່ວນກໍພູດພາສາກາງ ຄັບ ແຕ່ວ່າມີຄົນບາງສ່ວນທີ່ເຂົາພູດພາສາອີສານ ພວກຄົນແກ່ຄົນເຖົ້ານີ້ ຜົມກໍບອກວ່າ ຍ້າຍໄປຈັ່ງໃດ ມາຈັ່ງໃດ ຫຍັງຈັ່ງໃດ ເຂົາກໍດີໃຈ. ຄັບ ແລ້ວກໍແມ່ທັບກໍ ຫາງເທື່ອກໍເວົ້າອີສານກັບລູກນ້ອງ ເພາະວ່າພີ່ກໍໄມ່ເຄີຍລືມພື້ນຖານຕົວເອງ ເຄີຍລຳບາກລຳບົນມາ ຫາປູຫາປາ ກົບຂຽດ ພວກກິ້ງກ່າພວກນີ້ ຄັບ ໄປຫາເອງທັງໝົດອະ ລຳບາກມາຕັ້ງແຕ່ເດັກ ມັນເລີຍຮູ້ເຂົ້າໃຈ ຄັບ ລູກນ້ອງວ່າບໍລິບົດທີ່ເຂົາລຳບາກຄືອະໄລ ເຮົາຕ້ອງເຂົ້າໃຈເຂົາ. ຄັບ ເຖິງເວລາເລີກງານເຂົາເອົາແຫເອົາຕາຂ່າຍໄປລົງທຸ່ງລົງອະໄລ ຫາປູຫາປາ ແມ່ທັບກໍເຄີຍທຳ ເຂົ້າໃຈ. ກິນດູຢູ່ ຄັນໃສ່ປາຮ້ານະກິນດູຢູ່. ໂອເຄ ເຢ. ປົກກະຕິກິນດຸບໍ່ຄັບ ຕຳບັກຫຸ່ງນີ້? ຄັນໃສ່ປາຮ້ານະກິນດຸຢູ່ ຄັນໃສ່ປາຮ້ານະກິນດຸຢູ່. ນີ້ກໍຄືນິໄສທີ່ແທ້ຈິງຂອງແມ່ທັບພາກທີ 2 ເນາະທຸກຄົນ ພົນໂທ ບຸນສິນ ພາກກາງ ເພິ່ນກໍເປັນຄົນຈັງຫວັດອີສານ ເພິ່ນກໍເວົ້າອອກມາວ່າເພິ່ນກໍເຄີຍລຳບາກມາເນາະ ບໍ່ໄດ້ເຄີຍແບບວ່າ ບໍ່ໄດ້ເຄີຍລືມສິ່ງທີ່ໂຕເອງໄດ້ເປັນມາ. ເພິ່ນກໍບອກວ່າເພິ່ນໄປຫາປູຫາປາຫາກິ້ງກ່າເນາະທຸກຄົນ ແບບວ່າວິຖີອີສານກັບວິຖີຄົນລາວກໍໃກ້ໆຄຽງກັນເນາະ ໄປຫາລົງປູລົງປາ ສະປູສະປາໃສ່ມອງ ທ່ານກໍໄມ່ເຄີຍລືມທຸກຄົນເນາະ. ເພິ່ນເປັນໃຫຍ່ເປັນໂຕ ເພິ່ນເປັນເຖິງແມ່ທັບພາກທີ 2 ແຕ່ວ່າເພິ່ນບໍ່ໄດ້ເຄີຍລືມບໍລິບົດຂອງຕົນເອງເນາະ. ບ່າວຕົ້ນກໍຢາກຖາມພີ່ນ້ອງວ່າ ເຫັນແມ່ທັບແບບນີ້ ພີ່ນ້ອງອຸ່ນໃຈບໍ່ທຸກຄົນ? ພີ່ນ້ອງຄົນໄທກໍໜ້າຈະອຸ່ນໃຈແຫຼະເນາະ ເພາະວ່າແມ່ທັບເພິ່ນກໍເປັນກັນເອງ ເພິ່ນບໍ່ໄດ້ຖືໂຕທຸກຄົນ. ຖືກແລ້ວກັບຄຳສຸພາສິດຂອງໄທວ່າ ຍິ່ງສູງຍິ່ງກົ້ມເນາະທຸກຄົນ. ຕ້ອງແບບນີ້ຄັບທຸກຄົນ ຕ້ອງແບບນີ້. ຄົນມີອຳນາດ ຄົນໃຫຍ່ຄົນໂຕຕ້ອງແບບນີ້ເນາະ ເຖິງຈະເປັນຜູ້ນຳຄົນໄດ້ທຸກຄົນ. ເຖິງວ່າລູກນ້ອງກະຮັກ ລູກນ້ອງກະທຳງານເຕັມທີ່. ຖ້າເຈົ້ານາຍແບບນີ້ນະທຸກຄົນ ຖ້າບ່າວຕົ້ນເປັນທະຫານ ບ່າວຕົ້ນກະຖວາຍຫົວໃຫ້ເຈົ້ານາຍຄົນນີ້ເລີຍເນາະ ຖວາຍຫົວໃຫ້ເລີຍທຸກຄົນ. ແມ່ທັບພາກທີ 2 ນີ້ ບ່າວຕົ້ນແບບວ່າ ດູທ່ານທຸກວັນ ຂະໜາດບ່າວຕົ້ນບໍ່ໄດ້ເປັນແບບວ່າທະຫານ ບ່າວຕົ້ນຍັງຫຼົງລັກທ່ານເລີຍທຸກຄົນ ຫຼົງລັກທ່ານເລີຍເນາະ. ຄືແບບວ່າບ່າວຕົ້ນເບິ່ງທຸກຄົນເນາະ ບ່າວຕົ້ນເບິ່ງ ເຂົາເປັນກັນເອງມາກເນາະ ໄມ່ຖືຕົວ ອ່ອນນ້ອມຖ່ອມຕົນ ເຂັ້ມແຂງ ໜັກແໜ້ນ ເຂົ້າເຖິງທຸກສະຖານະການ ບໍ່ວ່າພໍ່ແມ່ປະຊາຊົນເນາະທຸກຄົນ ພໍ່ແມ່ປະຊາຊົນເພິ່ນກໍເຂົ້າເຖິງເພິ່ນໄດ້ໝົດເນາະ. ໂອ້ໂຫ ທຸກຄົນ ບ່າວຕົ້ນກະມາຢູ່ໄທນີ້ກະຫຼາຍປີແລ້ວເນາະ ກະຕິດຕາມຂ່າວເນາະ ແຕ່ວ່າຮູ້ຈັກຄົນທີ່ເປັນທະຫານ ແລະກໍຍົດພົນໂທແບບນີ້ເປັນຄົນແລກ ກໍຄືພົນໂທບຸນສິນ ພາກກາງນີ້ແຫຼະທຸກຄົນເນາະ. ຄືບ່າວຕົ້ນຮູ້ຈັກເພິ່ນ ຮູ້ຈັກເພິ່ນ ແລ້ວກໍຕິດຕາມເປັນ FC ເພິ່ນເນາະ ດູທ່ານທຸກວັນເນາະ. ບ່າວຕົ້ນກໍຊິຈົດຈຳຊື່ຂອງທ່ານໄປອີກຍາວນານເລີຍນະທຸກຄົນ ເພາະວ່າບ່າວຕົ້ນແບບຊອບເນາະ. ຖ້າເປັນສິລະປິນ ເປັນນັກຮ້ອງ ບ່າວຕົ້ນກໍຊອບ ຖ້າເປັນດາລາ ບ່າວຕົ້ນກໍຊອບທ່ານເນາະ. ອັນນີ້ຄືເປັນແມ່ທັບ ບ່າວຕົ້ນລັກໃນແມ່ທັບເນາະ. ຖ້າເປັນດາລາ ກໍບ່າວຕົ້ນກໍເປັນແບບ FC ທ່ານຄົນໜຶ່ງເລີຍແຫຼະເນາະທຸກຄົນ. ແບບເຫັນທ່ານອອກມາທຳຄລິບກິນສົ້ມຕຳ ກິນໄດ້ ຖ້າໃສ່ປາຮ້າເຍີະໆ ບອກພໍ່ແມ່ປະຊາຊົນ ຖ້າໄປຫາເຫັດຫາຫຍັງກໍໃຫ້ເບິ່ງເດີ ຢ່າໄປໃກ້ຊາຍແດນຫຼາຍ ເພິ່ນວ່າເນາະທຸກຄົນ. ທ່ານກໍເປັນຄົນຈັງຫວັດໜອງຄາຍທຸກຄົນ ພົນໂທບຸນສິນ ພາກກາງເນາະ. ບ່າວຕົ້ນກໍຂໍອະນຸຍາດເອົາຄລິບຂອງທ່ານເນາະ ອອກມາໃຫ້ພີ່ໃຫ້ນ້ອງທາງຝັ່ງລາວໄດ້ເຫັນວ່ານີ້ຄືແມ່ທັບ ນີ້ຄືການວາງຕົວຂອງຜູ້ຫຼັກຜູ້ໃຫຍ່ເນາະ ບໍ່ໄດ້ຖືຕົວ ບໍ່ໄດ້ແບບວ່າຢູ່ສູງແລະຢູ່ສູງເລີຍເນາະ ຢູ່ສູງ. ທ່ານ ຖ້າປຽບຕົ້ນໄມ້ ທ່ານກໍຢູ່ສູງ ແຕ່ວ່າທ່ານຍັງກົ້ມຕ່ຳລົງມາເນາະ. ນີ້ຄືຄຸນສົມບັດທີ່ແທ້ຈິງຂອງຜູ້ນຳ ແລະ ຂອງຜູ້ມີອຳນາດທຸກຄົນ. ຍິ່ງສູງຍິ່ງກົ້ມ ໃຫ້ຄົນອື່ນລັກເນາະ. ບ່າວຕົ້ນເຊື່ອເລີຍວ່າທະຫານເນາະ ທະຫານ ຫຼືວ່າຜູ້ໃຕ້ບັງຄັບບັນຊາຂອງທ່ານຈະລັກທ່ານເໝືອນບ່າວຕົ້ນລັກນີ້ທຸກຄົນ. ບ່າວຕົ້ນກໍແບບວ່າດູທ່ານທຸກວັນ ກ່ອນກິນເຂົ້າ ຫຼັງກິນເຂົ້າ ກ່ອນນອນ ຕ້ອງດູຄລິບທ່ານເນາະ. ເອົາ ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິອອກມາເວົ້າແຕ່ພຽງເທົ່ານີ້ເນາະ. ບ່າວຕົ້ນແບບວ່າຮູ້ຈັກພົນໂທເປັນຄົນແລກ ກໍຄືພົນໂທບຸນສິນ ພາກກາງເນາະທຸກຄົນ. ສຳລັບຄລິບນີ້ ບ່າວຕົ້ນກໍຂໍກ່າວຄຳວ່າ ສະຫວັດດີຄັບຜົມ.